መርሐባ፣ ከፎ አምሴኩም ሓይሳም ወሓይሳት መተንሴትነ፣ ናይ ዮም ምሴት በርናምጅነ እግል ነአንብት እብ አክባር እግል ንብደር። አርእስ አክባር። በራምጅ ሸትል ዕጨይ ፍገሪት እግል ትትረከብ ምኑ፣ እብ ስታት እግል ልትመራሕ ወደገጊት እብ መስኡልየት እግል ልታብዓሁ ሊካት ቀደመት። እት ምዴርየት ገሉጅ መአሰሳት ክዳማት እጅትማዕየት ዲብ ክሉ ድዋራት ወጀዳ። ጃፓን ወአውስትራልያ መዓወነት ዐስከርየት ናይ ሕበር እግል ለአስሳ ክምሰልቱ ሸርሐያ። ቀደም አክባር እብ ተፍሲል ሐብሬ ምን ውዛረት ዓፍየት። እት አቅሊም ግብለት እተ ሀላ መራክዝ ክልኩል፣ ዮም 16 ኖቨምበር እበ ገብአ ፈሐስ 25 መዋጥን ኮሮና ቫይረስ ክምሰል ጸንሐ እቶም ተአከደ። እሎም ዲበ ሐልፈ ሳምኖታት እብ ገበይ ጥልቅት ምን ኢትዮጵያ ለአቅበለው መዋጥኒን 17 ዲብ መርከዝ ክልኩል ሰንዓፈ፣ ስስ ዲብ መርከዝ ክልኩል እንደ ገርጊስ፣ ክልኦት ህዬ ዲብ መርከዝ ክልኩል ዖበል ለጸንሐው ቶም። እሊ ክእነ ዲብ እንቱ፣ ለቫይረስ እንደ ጸንሐ እቶም ዲብ እስብዳልያት አቅሊም ግብለት መራዐየት ገብእ እሎም ለጸንሐት ሰብዕ መዋጥኒን እንዳ ሐየው እስክ አብያቶም ሳርሐው። እብ አሳስ እሊ ዲብ ኤርትርያ እብ ዓመት እብ ኮሮና ቫይረስ ለትጸበጠው መዋጥኒን ዕልቦም እስክ እላ ዮመቴ 518 ባጽሕ ሀላ። 451 ምኖም እባ ገብአት እሎም መራዐየት ዓፍየት እንደ ሐየው ምን እስብዳልያት ልሳርሖ ዲብ ህለው፣ 67 ዲብ እስብዳልያት ህለው። ውዛረት ዓፍየት፣ 16 ኖቨምበር 2020። ዲብ ብዕድ አክባር ምን ንትዐዴ፣ ዲብ ለትፈናተ ድዋራት ዐድነ፣ ክል ሰነት ገብእ ለሀላ በራምጅ ሸትል ፍገሪት እግል ትትረከብ ምኑ፣ ምን ቀዳሙ ስታት እግል ልፍገር እሉ ወደገጊት መስኡልየት እንደ ረፍዐያ እግል ልታብዓሁ ኤሪና ለትሰአለቶም ላከው። ዲበ ሐልፈያ 20 ሰነት፣ እብ ፊራሮ ዐማር ደረሰ ወእብ መዓያ ሸቃለ ሕኩመት ወመአሰሳት ሕኩመት ወአፍራድ እብ መላይን ለልትዐለብ ዕጨይ ክምሰል ትሸተላ፣ ምናተ ስታት ሕፍዘት እንደ ገብአ እግሉ መታብዐት ወዓቅቢት ሰበት ኢረክባ፣ ለዐባ ምስል ርእየት ወሀደፍ ለገይስ ክም ኢኮን ረአዮም ለሀበው ሸርሐው። እብ ሰበብ ኢሀለዮት ስታት ሕፍዘት ወመታብዐት ትርበት እግል ልጽበጥ ለትሸተለ ዕጨይ ናይ አስል፣ እግል ወራታት ሕዮ ወአፊሖት አርድ ሐርስ ልትባተክ፣ እግል ግርመት መዲነት ለትሸተለ ህዬ ንዋይ ዲብ ባልዖ ክምሰል ልትረኤ እንደ ሸርሐው፣ ስካን ለከስሶም ጀሃት ዲብ ሕፍዘት ዕጨይ እግል ልክደሞ አትፋቀደው። ሕዛዕ ዲብ ሕፍዘት ሐይዋናት ከደን ወርዝቅ ዕጨይ ለሀላ እግሉ ዶር ለሸርሐው ሰብ ምህነት እብ ጀህቶም፣ ዲብ ረአስላ አከዶት ደማነት ዐለፍ ንዋይ፣ ብዕድ መናፍዕ እቅትሳድ ሰበት ቡ፣ ለወራት እግል ተአተላሌ ለአትፋቅዶ። እት ምዴርየት ገሉጅ፣ መአሰሳት ክዳማት እጅትማዕየት ዲብ ክሉ ድዋራት ሰበት ዳላ፣ ሸዐብ አሳሲ ክድመት ረክብ ክም ሀላ፣ ዲብ እዳረትላ ምዴርየት መስኡል ውሕደት ክዳማት እጅትማዕየት አሰይድ ሐጎስ ዐንደብርሃን ሐበረ። ለምዴርየት ምስል ላባ አብካት ሐርስ ወተጃረት ፋዬሕ፣ ሸዐብ ብዙሕ ክምሰል ሀለ ዲባ እንደ ሐበረ አሰይድ ሐጎስ፣ ምስሉ ለገይስ መትመዳድ መአሰሳት ተዕሊም ወዓፍየት እግል ልትአከድ ጅህድ ክምሰል ገብአ አፍሀመ። እስክ እለ ዲብ ክሉ ድዋራት ለምዴርየት ምን ረውዳት እስክ ካልአይት ደረጀት ለበጽሕ 38 መአሰሳት ተዕሊም ሰበት ሀላ፣ ዕምሮም ስነት ተዕሊም ለበጽሖ አጀኒት ለትወጅብ ክድመት ረክቦ ክም ሀለው፣ ዲብ መጃል ዓፍየት ህዬ ክልኦት መርከዝ ዓፍየት ወሰብዕ ዕያደት እንደ ዳላ፣ ሸዐብ ለትትሐመድ ክድመት ረክብ ክምሰል ሀላ አብርሃ። ሸዐብ ምዴርየት ገሉጅ እብ መጆብላ ሕኩመት ዲብ ባካቱ ትወዴ ለህሌት ክስአት ረአስማል፣ መአሰሳት ክዳማት እጅትማዕየት እግል ልታብዖ ወልጠውሮ ወነዳፈት ድዋር ንዝምት እት ወዴ፣ በቃዐት መአሰሳት ክዳማት እጅትማዕየት ዲብ አደቀቦት ወመሻረከት እት ዐግሎ ተዕሊም ዲብ ወቀሎት ዶሩ ወደ ክም ሀላ እንደ ሸርሐ አሰይድ ሐጎስ፣ እለ መሻረከት መዓያ እብ አደቀበት እግል ተአተላለ ትፋነ። ምዴርየት ገሉጅ ለፈይሐ ወራታት ሐርስ ለልሰርገል እተ ሐቴ ምን 16 ምዴርያት አቅሊም ጋሽ በርካ ተ። መተንስያትና አክባር ቃባት ዐድ ሳምዕ ጸንሐኩም፣ ዲብ አክባር ካርጅ እግል ንትዐዴ ቱ። ጃፓን ወአውስትራልያ ተእሲር ወዐሚም ቻይና ዲብ አስያ ፓሲፊክ እግል ልጋብሃ ዕላቀተን ዐስከርየት እግል ለአተርዳ በራምጅ ክምሰል በን ልትሀደግ ሀላ። ሜርሐት ክልኤ ለደውለት ፈጅር ዮም 17 ኖቨምበር ዲብ መዲነት ቶክዮ እግል ሊደያሁ ኢቱን ለሀላ ህድግ፣ ሸራከት ዐስከርየት እግል ትደቀብ እትፋቅየት እግል ልፍረማ ክምሰል ቀድራ፣ ውዛረት ካርጅየት ጃፓን ዮም 16 ኖቨምበር ዲብ ሀበቶ ሸርሕ ሐበረት። ክልኤ ለደውለት ተድሪብ ዐስከሪ ሕበር እግል ሊደያ ወናይ አላት መትባዳል እግል ሊደያ እግል ለአተፍቃ ክምሰል ቀድራ፣ ውዛረት ካርጅየት ጃፓን ሕብርት ህሌት። ጃፓን ወአውስትራልያ ዕላቀተን ዐስከርየት እግል ልጠውራ ምን ሰነት 2007 ከድማ ክም ጸንሐያ ተቃሪር ለሐብር። ርኢስ ውዘራእ ጃፓን ዮሺሂደ ሱጋ ዲባ ሐልፋ ወርሕ ኦክቶበር ዲብ ቬትናም ወኢንዶኔዥያ ዝያረት እንደ ወዳ፣ ዲብ ናይ አምን ወዐስከርየት መጃላት ለረከዘ እትፋቅያት ክምሰል ፈረመ ልትፈቀድ። እብ ቀድየት ምልክየት ማይ ምስል ቬትናም ወኢንዶኔዥያ ዲብ ኢመፋሀመት ለህሌት ቻይና፣ ናይ ዐስከርየት ወዲፕሎማስየት ሐረከት ጃፓን እግል ትታብዕ ክምሰል ቀድር ልትሐበር። ቻይና ለፋይሐ ክፋል በሐር ግብለት ቻይና ሐዞቼቱ እንደ ትቤ ትትቃረም። እት ገሌ ድዋራት አቅሊም ናጎርኖ ካራባክ ለነብሮ ለዐለው መዋጥኒን አርሜንያ፣ ምነ ባካት እግል ልፍገሮ ሐቆ ለትበጸሐት እትፋቅየት፣ አብያቶም እግል ለአንድዶ ክምሰል አንበተው ትሸረሐ። ስካን ለነስአወ ምስዳር፣ ለእብ ዜረኖት ሩስያ ለትበጸሐት እትፋቅየት ልትቃወሞ ክምሰል ህለው ለለርአ ክምሰልቱ መተቅብለት ሸርሖ። እብ አሳስለ እትፋቅየት፣ ስካን አዘርባይጃን ዲበ ሀለው እታ እግል ልጽንሖ፣ ውላድ አርሜንያ ህዬ እስክ ዮም 20 ኖቨምበር እግል ልፍገሮ ትቀረራ። አዘርባይጃን፣ መዋጥኒን አርሜንያ ምነ ባካት እግል ልፍገሮ ለትሀየባ ወክድ ሕዱድ፣ እብ ሐተ ሳምን እግል ትምደዶ ሳምሐት ክምሰል ህሌት ልትሸረሕ ሀላ። ለትበጸሐት እትፋቅየት ለኢትከበተወ አርሜኒን፣ ድድ ሕኩመቶም መቃወመት ሸርሖ ክምሰል ጸንሐው ተቃሪር ለሐብሮ። እብ አሳስ እሊ፣ ለብጽሕት ለህሌት እትፋቅየት፣ ዲብ አቅሊም ናጎርኖ ካራባክ ደግሽ ዐስከሪ ህዉን ምንመ ሀላ፣ ዲብ አርሜንያ መሻክል ስያሰት ሐዲስ እግል ኢልጅሬ ፈርሀት ህሌት። ምን ግርበት ወርሕ ሰብተምበር ሐድ ወርሕ ለአተላላ ፍንጌ ዴሽ አርሜንያ ወአዘርባይጃን እበ ገብአ መትባዳል ዘብጥ ናይ አስለሓት ክቡድ ወሚሳይላት፣ ምን ክልኤ ለጀሀት ሐድ 5000 ነፈር ክምሰል ቀተለው፣ ተቃሪር ሩስያ ለተህይቦ ሸርሕ እንደ ዘክረ ለሐብር። ሕኩመት ኢራን፣ ኦሮት ምን ውቁላም ቅያደት ሐሽም እርሃብ አልቃዒዳ እት መዲነት ጠህራን ክምሰል ቀተለ፣ እብ ዔማት አክባር ምውዳቅ ጸሓይ ለተህየበ ሸርሕ ነክረቶ። ለውቁል ቃይድ ዐስከሪ ዲበ ሐልፈ ወርሕ ኦጎስት እብ አንፋር ሰለለ እስራኤል ክምሰል ቀተለ ዔማታት አክባር ሸርሐያ። ምናተ ለሐብሬ፣ አንፋር አልቃዒዳ ዲብ ኢራን ክምሰል ልትሐረኮ እግል ትሽኬ እብ ዓኒ ለትፈብረከት ክምሰልተ ለሸርሐት ውዛረት ካርጅየት ኢራን፣ ለገብአ እስባት ክምሰል አለበ ሐበረት። እሊ ተጠውራት ፍንጌ ኢራን ወድወል ምውዳቅ ጸሓይ ለጸንሐ ኢመፋሀማት ለኬልም ክምሰልቱ መተቅብለት ለሐብሮ። እት ፍንጌ ኢራን ወድወል ምውዳቅ ጸሓይ እብ ዓመት፣ ኢራን ወአሜሪካ ህዬ እብ ፍንቲት ለጸንሐ አከይ መቅርሕ፣ እብ ፍንቲት ምን ሰነት 2019 ክምሰል ኬለመ ተቃሪር ለሐብር። ሓይሳም ወሓይሳት መተንስያትና አክባር ዲብ እለ ተአምም ሀላ።